ຄົວລິມໂຂງໂຕະຈີນອອກໃຫ້ບໍລິການອີກແລ້ວຈ້າ. ມື້ນີ້ຄົວລິມໂຂງໂຕະຈີນຂອງເຮົາອອກໃຫ້ບໍລິການໝູ່ບ້ານໃກ້ໆກັບອຳເພີ ບ້ານນາໂພຈ້າທຸກຄົນ, ບ້ານທີ່ມີຖ້ຳນາຄີ ເປັນໝູ່ບ້ານທີ່ຕິດກັບພູລັງກາ ແລ້ວກໍມີຖ້ຳນາຄີທີ່ໂດ່ງດັງໄປທົ່ວປະເທດ. ໄກຈາກບ້ານຍາວິປະມານ 10 ກວ່າໂລພຸ້ນລະ. ອີຕາເວດລາວຕື່ນແຕ່ເຊົ້າເລີຍຈ້າທຸກຄົນ ປະມານຕີ 3 ກວ່າໆ. ສ່ວນຍາວິກໍຕື່ນປະມານຕີ 4 ລາວຕື່ນແຕ່ເຊົ້າມາຜັດເຂົ້າຜັດ ແລ້ວກໍຕຽມນູ້ນນັ້ນນີ້ໃຫ້ລຽບຮ້ອຍກ່ອນອອກເດີນທາງ. ມາເຖິງບ້ານງານກໍປະມານ 6 ໂມງພໍດີ. ມາເຖິງບ້ານງານລຽບຮ້ອຍແລ້ວ ກໍແຍກກັນໄປທຳໜ້າທີ່ຂອງໃຜຂອງມັນ. ມື້ນີ້ເຮົາແບ່ງໜ້າທີ່ກັນແບບວ່າໃຫ້ຢູ່ໃນຄົວຫຼາຍແດ່ຈັກໜ້ອຍ. ສ່ວນຄົນຈັດໂຕະເອົາແຄ່ສາມຄົນພໍ ເພາະວ່າເມນູກັບຂ້າວວັນນີ້ຈະມີການຕຽມຕົວເຍອະເປັນພິເສດ. ທຳໄມເຖິງວ່າເປັນພິເສດ? ຢ່າງເຊັ່ນເມນູປາດຸກຟູກໍຈະມີການທອດ. ສ່ວນເຄື່ອງຂອງມັນກໍຄືໝາກມ່ວງນີ້ ເຮົາກໍຕ້ອງເອົາໄປຫັ່ນ. ປາດຸກຟູນີ້ຕ້ອງທອດສົດໆດ້ວຍ ເຮົາທອດມາແຕ່ເຮືອນກໍບໍ່ໄດ້ເນາະ. ສ່ວນໝາກມ່ວງເຄື່ອງຂອງມັນ ເຮົາກໍຕ້ອງມາຫັ່ນຢູ່ບ່ອນນີ້ພ້ອມ. ເຮົາຊິຫັ່ນມາຈາກບ້ານກໍບໍ່ໄດ້ເດ້ ເພາະວ່າເຮົາຢ້ານມັນເປື່ອຍເອົາເນາະ ກໍເລີຍຕ້ອງມາຫັ່ນສົດໆຢູ່ທີ່ນີ້ເລີຍ. ສ່ວນອີກໜຶ່ງເມນູກໍຄືປາສະໝຸນໄພ. ປາສະໝຸນໄພຂອງເຮົາເຖິງແມ້ວ່າຊິທອດມາຈາກບ້ານ ແຕ່ວ່າເຄື່ອງຂອງມັນເຮົາກໍຕ້ອງມາຫັ່ນສົດໆຢູ່ທີ່ນີ້ຄືກັນ. ປາສະໝຸນໄພແຮ່ງໃຊ້ເວລາໃນການຫັ່ນຫຼາຍ ເພາະວ່າເຄື່ອງສະໝຸນໄພຂອງເຂົານະມີເຍອະ ແລະອີກຢ່າງໜຶ່ງເຮົາຕ້ອງໃຊ້ແບບສົດໆທັງນັ້ນເລີຍ. ບໍ່ວ່າຊິເປັນມະມ່ວງ, ຕະໄຄ ຫຼືວ່າຫອມແດງ ຫຼືວ່າຊິເປັນຂີງແດ່ ຫຼືວ່າພິກນຳ ທຸກຢ່າງຕ້ອງຫັ່ນສົດໆນະ ຕົງນີ້ມັນເຖິງຊິເປັນຕາກິນ. ຍາມນີ້ເປັນຍາມຮ້ອນເນາະ ຄັນແມ່ນເຮົາຫັ່ນຂອງມາແຕ່ບ້ານ ຫັ່ນໄວ້ເປັນເວລານານ ມັນກໍຊິມີກິ່ນ ແລະເປື່ອຍໄດ້. ອັນນີ້ກໍຄືໂສມໜ້າຂອງປາສະໝຸນໄພຂອງເຮົາ. ປານິນກໍຈະແລ່ເອົາແຕ່ເນື້ອ ແລ້ວທຳເປັນຊິ້ນໆ ແລ້ວກໍເອົາໄປທອດ. ພໍຄົນຈັດໂຕະເສັດລຽບຮ້ອຍແລ້ວ ເຮົາກໍມາຂຶ້ນຂອງຊ່ອຍກັນ ຕຽມເມນູອາຫານໃຫ້ຄົບ ແລ້ວກໍພ້ອມກ່ອນທີ່ຈະເສີບ. ທຸກຢ່າງມັນໃຊ້ເວລາທັງນັ້ນເລີຍຈ້າ ເມນູອາຫານວັນນີ້. ດີແຕ່ວ່າຍາຍວີໄດ້ເຮັດກະຈາດໃສ່ເມນູຜັດເມັດມະມ່ວງໄວ້ ທຳໄວ້ຫຼາຍວັນແລ້ວຈ້າທຸກຄົນ ແຕ່ວ່າມື້ນີ້ກໍຍັງງາມຄືເກົ່າເນາະ. ອັນນີ້ກໍຄືເມນູສຸດທ້າຍ ໄກ່ຜັດເມັດມະມ່ວງ. ໄກ່ຜັດເມັດມະມ່ວງຈະຜັດແບບແຫ້ງໆຈ້າທຸກຄົນ. ເວລາເຮົາໃສ່ກະຈາດ ກະຈາດຂອງເຮົາຈັ່ງຊິບໍ່ເປື່ອຍ. ເມນູຕົ້ມກໍຄືຕົ້ມຍຳທະເລນ້ຳຂຸ້ນຈ້າ. ຕົ້ມຍຳທະເລນ້ຳຂຸ້ນ ເຫັດເຟືອງນີ້ລອຍເຕັມເລີຍຈ້າທຸກຄົນ. ລົດຊາດກົມກ່ອມອະລ່ອຍມາກ. ວັນນີ້ຂາໝູຂອງເຮົາເນັ້ນໆເລີຍຈ້າທຸກຄົນ ເຕັມຈານຈູນພູນ. ຄົນມາເອົາຖືໄປຈົນວ່າຊິບໍ່ໄຫວເລີຍ. ນີ້ຄືເມນູປາສະໝຸນໄພຂອງເຮົາ. ປາສະໝຸນໄພກິນງ່າຍໆຈ້າທຸກຄົນ. ເຄື່ອງສະໝຸນໄພຂອງເຮົາຫັ່ນແບບສົດໆ ກິນແບບສົດໆ. ເວລາກິນເວລາຍຳນີ້ເຫັນເຄື່ອງສະໝຸນໄພຂຶ້ນຫູດັງຫ້ວຍໆ. ສ່ວນຍຳປາດຸກຟູຂອງເຮົາເນັ້ນໆເລີຍຈ້າ ເຕັມຈານອີກແລ້ວ. ໄກ່ຜັດເມັດມະມ່ວງຂອງເຮົາກໍໄມ່ນ້ອຍໜ້າ ເຕັມຈານເລີຍຈ້າທຸກຄົນ. ວັນນີ້ເມນູກັບຂ້າວຂອງເຮົາເນັ້ນຄວາມອະລ່ອຍ ແລ້ວກໍເນັ້ນຄວາມເຍອະດ້ວຍ ແບບວ່າຈຸໆ ກິນຈົນອີ່ມໄປເລີຍຈ້າ. ຖ້າແມ່ນໂຕະໃດບໍ່ອີ່ມກໍຂໍເຕີມໄດ້ອີກເດີ ສຳລັບໂຕະຈີນຂອງເຮົາ. ວັນນີ້ເມນູຂອງເຮົາທຸກຢ່າງຕ້ອງມາທຳທີ່ນີ້ເຍອະເໝືອນກັນ. ມັນກໍເລີຍເຮັດໃຫ້ຍາຍວີຫຍຸ້ງໆຈ້າທຸກຄົນ ເລີຍບໍ່ມີເວລາໄປຖ່າຍຄລິບແຫ່ເຈົ້າບ່າວໃຫ້ເບິ່ງເລີຍ. ພໍເຮົາຕຽມເມນູເສັດລຽບຮ້ອຍແລ້ວ ແຂກກໍເຕັມພໍດີເລີຍຈ້າ. ໄດ້ເວລາເສີບ ເຮົາກໍຊິເສີບພ້ອມກັນອອກເປັນຊຸດເລີຍ ແບບວ່າບໍ່ໄດ້ເສີບເປັນຈານໆໄປເນາະ ເສີບເປັນຊຸດເລີຍຈ້າ. ເອົາໄປລົງເທື່ອດຽວເຕັມໂຕະເລີຍ ແຂກຈະໄດ້ໄມ່ຫງຸດຫງິດລໍກັບຂ້າວນານເນາະ. ມື້ນີ້ອາກາດກໍຄ່ອນຂ້າງຊິເອົ້າຈ້າທຸກຄົນ ຄືຈັ່ງຝົນຊິຕົກນີ້ແຫຼະ. ເຄື່ອງສຽງຂອງເພິ່ນກໍບໍ່ໄດ້ມີເວທີເດ້ ແບບວ່າກັນເອງທັງນັ້ນເລີຍ. ແດນເຊີກໍເຕັ້ນຢູ່ຕົງນັ້ນແຫຼະ ຕົງພື້ນນັ້ນແຫຼະ. ສ່ວນໃຜຢາກກິນກໍກິນ ຢາກດື່ມກໍດື່ມ ຢາກໄປເຕັ້ນກໍໄດ້. ຄືວ່າງານມື້ນີ້ຫັ້ນຈັດແບບກັນເອງເລີຍຈ້າ. ວັນນີ້ໂຕະຂອງເຮົາມີທັງໝົດ 23 ໂຕະ 20 30 ໂຕະນີ້ພໍດີເອັດພີ່ນ້ອງເອີຍ. ຫຼາຍກວ່ານີ້ມັນກໍດີຢູ່ດອກ ມັນໄດ້ເງິນຫຼາຍ ແຕ່ວ່າເມື່ອຍໆຈ້າທຸກຄົນ. ເພື່ອຊິຕຽມງານແລ້ວນີ້ກໍໃຊ້ເວລາ 2 ເຖິງ 3 ມື້. ວັນນີ້ນ້ອງມະເຟືອງມາດ້ວຍຈ້າ. ບໍ່ມີໃຜເບິ່ງເພິ່ນນະທຸກຄົນ ເພາະວ່າບໍ່ມີໃຜຢູ່ບ້ານ ກໍເລີຍເອົາເພິ່ນມານຳ. ເສີບເສັດລຽບຮ້ອຍແລ້ວ ກໍໄດ້ເວລາກິນເຂົ້າຂອງເຮົາແລ້ວ. ປົກກະຕິກໍຊິກິນເຂົ້າກ່ອນແຂກເນາະ ແຕ່ວ່າມື້ນີ້ໄດ້ກິນເຂົ້ານຳຫຼັງແຂກ ເພາະວ່າມັນຫຍຸ້ງໆ ຕຽມຂອງຫຼາຍຄັກ. ພຸ້ນ ຖ້ວຍກໍບໍ່ມີ ໃສ່ຮອດກະລະມັງມາກິນ ອີຕາເວດກໍໄດ້. ຕົ້ມຍຳລວມມິດຂອງເຮົາໃສ່ກະລະມັງມາເລີຍ ເພາະວ່າຖ້ວຍໄມ່ມີ. ໃສ່ອະໄລກິນກໍກິນແຊບໝົດເນາະພີ່ນ້ອງເນາະ ເພາະວ່າງານຂອງເຮົາທີ່ຮັບຜິດຊອບເສັດລຽບຮ້ອຍແລ້ວ. ວັນນີ້ງານຂອງເຮົາກໍເປັນອັນວ່າເສັດລຸລ່ວງດ້ວຍດີ. ຂອບຄຸນເຈົ້າພາບມາກໆ ທີ່ໄວ້ວາງໃຈເຮົາ ຄົວລິມໂຂງໂຕະຈີນ. ພໍ້ກັນໃໝ່ງານໜ້າເດີຈ້າ ວັນທີ 6 ມີນາຄົມ 60 ໂຕະ ຈວດ ຍາຍວິຈວດ ຈັດໄປເລີຍຈ້າ.